बुझी टमाटर हेलानी मो पिछा झाड़ूनी होलो मा हेलो माई की ना तुम मशीन रे आघात कर मो से मशीन खराब कर दो मु की भी चाष करबी रे माई की ना लंगळ मुंड है गला एते चाष करनी बुझिलो रुद्रगळे बाल्य लीला लाज नाही तमे बेलज्जा लाज जदि मु लाज करिथा ताले तमे माँ रुझे माँ सब डाक शुणी पारि था सब तो मु करी आओ एते आउ करो तम बाहर आउ संभाल बुढ़ी हेले मते टिके आराम मु कोन मने बुझिला हगुरी मा परिश्रम करी सरी आराम कले के मजा मिलिବ ना मांकर बुढ़ा हो गले गछ चढ़िबा केबे छाड़ी बुझिबा तो कथा अछि बड़ा लंका सुखिब जेते राग बढ़िब जेते बुझिला हगुरी मा ए बयसले चाष करे को एते मन तो भाग जमी आनी चाष करू मु कोन मन गली की कौन कहिला मोर अंगवती कुलुरी जाउछि मो छाती बिरी सांगु को अरुआ चाउल मो देह सिना दुर्बल हेले खेल करिबी प्रभु धन्य तम सागर सब तो मु करिबी आउ बुढ़ार स्टाइल को देख ए बयस कुल्लू भावुची बयस 17 कि 18 गोलाप गेंडू मारले सबु रस मु चुचुमी देली शुखिला काट ठग ठग अरे ढमणा भूलिगले कि मो गणा हाँ बाबू नमस्कार जोगनी क्या एठी कोन जान तुम आई बगती टिके बसी गली तम गति रे बसिया भाई इच्छा हला बाळांचा बाळा नडियांचा खुरुडी एमिति कहले मते खराब लागुची मु जाउची बुढ़ा से बुढ़ा लानी ता नाळ अंश जाउनी आ देखु ना आमा पाकर आसी बसी जाउची हां बा ए रे तिलिया नमस्कार आउ झियो कहू ना हास घर आइला कौन खाई देवी ता कोई की दुख रे गोदाम झियो विवाह हेलानी ସେଥିପାଇଁ ମୋ ଝିଅକୁ ତା ଶାଶୁଘର ଲୋକ ନାନା ପ୍ରକାର ଗାଳି ଗୁଲଜ କରୁଛନ୍ତି ହେଲେ ମୁଁ ତାକୁ ଟିକେ ଡାକ୍ତର କତିକି ନେଇଥିଲି ଦେଖେଇବାକୁ ଆଉ ଇରେ କେତେ ମାଇପଙ୍କର ମୁଁ ଛୁଆ କରିଛି ତୋ ଝିଅର କରିପାରିବିନି କଥାଟା ବୁଝିପାରିଲିନି ମଉସା ତୋର କିଛି ବୁଝିବା ଦରକାର ନାହିଁ ତୋ ଝିଅର ଛୁଆ ଦରକାର ସବୁ ତ ମୁଁ କରିବି ଆଉ तू टेंशन नहीं ना तिलिया खाली टिके बार देखिकी देसी कुकुड़ा सांगो टिके पानी व्यवस्था करी देसी ना मासु थोड़े दुई तो घर को मु आसिले तो झियो
ଝିଅର ମା ଡାକଟା ସବୁ ତ ମୁଁ କରିବି ଆଉ ମୁଁ କରିବି ଆଉ ତୁ ଖାଲିଟା ଯା ଚିନ୍ତା କରୁଛୁ ପାଗଳ ରହରେ ନାଳୁଆ ବୁଢା, ମୋ ବାପା କିଛି ବୁଝିପାରୁନି ବୋଲି ତୁ ଯାହା ଇଚ୍ଛା ତାହା କହି ଚାଲିଛୁ। ଅସରପା ଗୋଟେ ପୋକ ନା ତୁ ଶୁଣେଇବୁ ମତେ ମାର ଡାକ। ରହରେ ବୁଢା, ତୋ ସହିତ ମୁଁ ନିଶ୍ଚୟ ମ୍ୟାଚ୍ ଖେଳୁଛି। ତୁ ସେଞ୍ଚୁରୀ ମାରୁଛୁ ନା ଜିରୋରେ ଆଉଟ୍ ହଉଛୁ। ମତେ କଣ କହିଲୁ? ହଉ ମୁଁ ତାହେଲେ ଏବେ ଆସୁଛି, ବାର ଦେଖିକି ଆସିବି, ଔଷଧ ଦେବି ହେଲା। ସବୁ ତ ମୁଁ କରିବି ଆଉ ମୁଁ କରିବି ଆଉ। ହଉ ବାପା ତିଳିଆ, ମୁଁ ଏବେ ଯାଉଛି, ତୁ ଝିଅକୁ ନେଇ ଘରକୁ ଯା। ଆସରେ ବୋଦା ବୁଢା, ତୋ ଲେମ୍ବୁ ଯଦି ଏଥର ଚୁପୁଡି ନ ଦେଇଛି ତୁ ମତେ ଚିହ୍ନିବୁ। ଭଲ ଅଛୁ? ପାନଟା ଦେଲି ଖାଇଦବା। କାମ ନାହିଁ, ଜଲ୍ଦି ଆସି ପାନ ଗୁଡା ଖାଇଦେଇ ପଳେଇ ଯିବ। ଧନଟା ଦୁଇ ଚାରି ମାସର କଥା, ଟିକେ କାଟି ହେଇଯାଅ। ମୁଁ କିଛି ଶୁଣିବିନି। ଏଲୋ ମନ ମନ କାଇଁ କରୁଛୁ? ମୋ ଧନଟା ପରା ବିଜ୍ଞାନ ଆସି ଚନ୍ଦ୍ର ପୃଷ୍ଠରେ ପହଞ୍ଚିଲେଣି। 2-4 ମାସର କଥା, ମେସିନରେ କାମ ଚଳେଇ ଦେ। ଭାଉଜ ମୁଁ ପରା ଅଛି ବା, ତମେ ଜମା ବି ଟେନସନ ନେଇ ଭାଇ ନାହାନ୍ତି ବୋଲି କେବେ ଅନୁଭବ କରିବନି। କାଇଁ ତୁ କଣ ମୋ ସ୍ତ୍ରୀ କି କୁଣ୍ଡେଇ ଧରି ମୋ ଖଟ ଉପରେ ଶୋଇବୁ? ଇଏ ପରା ମୋ ସୁନା ଦିଅର। ମିଠା ମିଠା ଭାଉଜ ପ୍ରେମ ମିଠା। ଚକ୍ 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 ମାଇକି ନା ଦିଅର କରିଦବ ତତେ ଖିଅର। ମୋ ଭାଇ ସିଏ, ପିଲାଟି ଦିନରୁ ବଢି ଆସିଛୁ। ପାଖରେ ଶୋଇ ଲୁଙ୍ଗି କଣା କରିଦବା ପିଲା ସିଏ। ଛାୟା ପକେଇ ଫାଡିଦବ ଛୋଟ ପିଲା। କିଏ କାହାର କଣ କଲା ଭାଇ? କିଏ କହୁଛି କାହାର ବାଜିଲା? ହଇରେ ଶଳା, ଚତୁର୍ଥୀ ବାସିରେ ପେଡି ପୁଟୁରା ଧରି କୁଆଡେ ବାହାରିଛୁ କି ରେ? ମୁଁ କରିବି ଲୋ ଜେଜେ, ଚାକିରି ପାଇଁ ଏଣୁ ତେଣୁ ହଉଥିଲି। ଜଏନିଂ ଲେଟର ଆସିଯାଇଛି, ମତେ ତ ଯାବେ ଯିବାକୁ ପଡିବ। ମାଇପ ତମକୁ ଲାଗିଲା। ମଝିରେ ମଝିରେ ଆସି ଆମ ଘରେ ତା କଥା ବୁଝୁଥିବ। ନାତିଆ ତୁ ଜମା ବ୍ୟସ୍ତ ହ ନା, ତୁ ଚାକିରିରେ ମନ ଦେ, ମୁଁ ତ ମାଇପ ଗତିରେ ମନ ଦେ। ହଉ ଭାଇ ଯା ଯା, ମତେ ବସ୍ ଷ୍ଟାଣ୍ଡ କଥା ଛାଡି ଆସିବି। ମୁଁ ଏବେ ଆସୁଛି ଜେଜେ, ବାହାରିଲି ଯା। ନାତୁଣୀ ବୋଉ କାଇଁ ଆଉ ମନ ମନା କରୁଛୁ? ଚାକିରି ଗଲା ଯାଉ ଜେଜ ପରା ଏଠି ଅଛି। ସବୁ ତ ମୁଁ କରିବି ଆଉ। ସତରେ ତମକୁ ଦେଖିଲେ ଜଣା ପଡୁନି। ତମେ କଣ ତମ ନାଚିର କରିପାରିବ? ନାତୁଣୀ ବୋଉ ପାଚିଲା ଲଙ୍କା ରାଗ ପ୍ରବଳ, ଥରେ ଟେଷ୍ଟ କରି ଦେଖେ, ତାପରେ ଜାଣିବୁ। ସବୁ ତ ମୁଁ କରିବି। ମୁଁ ମନା କରିବି, ଭିତରକୁ ଚାଲେ, ସବୁ ତ ମୁଁ କରିବି।
ହାତୀ ଡଲାଟା ଯଦି ବସେଇ ଦିବ ସବୁ ତ ମୁଁ କରିବି ଆଉ